see you soon และ see you later ကိုကြည့်ကစားกันနေလေဒီနေ့ကတော့ဒီ see you soon နဲ့ see you later ကိုဘယ်လိုသုံးရလဲဆိုတာလေးကိုပြောသွားမှာဖြစ်ပါတယ် see you soon นี่จิจังอ่ะ high level အစောလဝင်းကီမူနီမောအချီနာအစောလဝင်းကီမူနီမောအချီနာจังno มุนขัดไปว่าอากิเชงจีเนี่ยกิมุดีอากิเกนซาตัวเป็นนังนับไปหลายตักโอเค I am on the train see you soon train ตวงตายไงไม่ได้ไม่แรงตวงตายไงสอดลวินกิมูนี่จีดันเตะ see you soon ก็สั่งนะ see you later จังฮิเลนาขัดปุ๊บปุ๊บมีขัดปุ๊บตัวอีกหัวจังเกี่ยวหลายตักจังไว้ขัดไปว่าไม่จงนับไปหุ่นของหุ่นตาไม่ได้นี่ดังจังกิมูนี่ที่เป็นนี่เลยเด่นจังกิมูนี่จีน่าจงให้ตัวลวินสอดลวินกิมูเกียกนี่มั่วจีดันหินอากิเชงจีดันจงฮิโลสอนกิมุกิกน้อมหังไงเลยจิปองหังไม่แต่ยากิมุนหวมลูกส่งที่ตัวเห็นhe see you later จังฮิเลhe เห็นจิมุด่านะมาไม่แต่อีสัต bye bye see you later จ้ากิสังเจ้าเทสอนนี่ดังจังกิมุนี่กิมุกิกไลนี่จิดันเบคกี้นะกิมุหำตั้งดีจิโลยัง see you soon จังฮิเลเบอเดนไอเกนด่านะสอนกิมุนี่ไม่แต่อีกจิยามสาขัดกิมุดีgoal จิดันขัดกิมุอสอมตัวจังกิสังมาโอเคดี see you soon เนี่ย see you later ပြောရမယ်ဆိုရင် see you soon ကကြတော့မကြခင်မှာတွေ့မယ်ပေါ့နော်မကြမီတွေ့မယ်ဥမာကိုကချိန်ထားပြီးသားလမ်းပေါ်မှာရောက်နေပြီ I am on the train see you soon ငါရထားပေါ်ရောက်နေပြီနော်မကြခင်တွေ့မယ်ဆိုတဲ့ဟာမျိုးကိုချိန်ထားပြီးတော့မှဖြစ်ဖြစ်တွေ့ဖို့ရှိပြီးတော့မှမကြမီတွေ့မယ်နော်ဆိုတဲ့ဟာမျိုးမှာ see you soon နဲ့သုံးရတယ် see you later ကကြတော့မကြခင်မှာပြန်ဆုံမယ်နော်ဆိုတဲ့ဟာမျိုးပြန်တွေ့မယ်နော်ဆိုတဲ့ဟာမျိုးဖြစ်ပေမဲ့ဒါကကြတော့သူနဲ့အတိအကျတွေ့မယ်ဆိုတဲ့ဟာမျိုးမရှိဘူးပေါ့နော်ကိုကစိတ်ထဲမှာတော့သူနဲ့မတွေ့ချင်တော့ဒါပေမဲ့လူမှုရေးရတော့ see you later ဆို bye bye see you later ဆိုပြီးပြောလိုက်တာမျိုးလည်းဖြစ်နိုင်တယ်ဆိုတော့ဒီနှစ်ခုရက်ကွာချက်ကတော့ see you soon ကတော့လုံးဝချိန်ထားပြီးသားလုံးဝတွေ့မယ်လို့သိချတဲ့ဟာပေါ့နော်မကြခင်မှာစုံတော့မယ်ဆိုတဲ့သိချတဲ့ဟာမျိုးမှာတုံရပြီးတော့ see you later ကကြတော့လူမှုရေးရဖြစ်ပေါ့နော်ဟိုနာဒီနာမှာပြန်ဆုံမယ်နော်ဆိုတဲ့ဟာမျိုးမှာတုံရတာဖြစ်ပါတယ်ကျေးဇူးတင်ပါတယ်လုံတော်မမိုက်လည်း